ဟုတ်ကဲ့ပါဘူးဆရာဘာလို့လဲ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 ဆရာဘာ
Πολύ. Άλλο τριένιμα πάει τα πέλη. Τρώσε η άμα μα, έως και άλλο είναι κάποια μουσίμνα. Πολύ ρα, και νόνο εσείς είναι μέσα εκεί πάνω. ကျွန်တော်တို့ကြာတိကြပြောတာမရှိပါဘူးเนาะကျွန်တော်တို့အနေနဲ့ကတော့ကျွန်တော်တို့ရဲ့အစီအစဉ်နိုင်ပဲဆက်လုပ်နေဒီပါတိကြပြောတာမရှိဘူးဒီနေ့ရမှာသွေးနေတော့ဘူးလို့အရင်ထွက်နေပေါ်နေတယ်အပေါ်မှာဟောဒါမှမဆက်ဘူးမဟုတ်လေအခုမအားကျင်းမှာပါတယ်လေကျွန်တော်မဆွေးနေဘူးဆိုတော့ဘာဒရင်ထွက်လဲပါတိကြပါပြီးသားပဲလေအာဘာကြောင့်မဆွေးနေပြီလားဒီလိုမျိုးတော့ဒီလိုမျိုးကလည်းအဲ့ဒီကိစ္စကိုက
ठीक है ना ओके मिलेगा होगा